ཇུ་ལེ། ཏེ་ནེ་དེ་རིང་ང་ཡོལ་མོ་གངས་ཀྱི་ར་བ་ཞུ་ཁན་ནི་ཏེ་ནེ་གནས་རྩ་ཆེན་མོ་ཞིག། ཏེ་ནེ་མ་ཁྱབ་ཆེན་མོ་རྗེ་བཙུན་མི་ལ་རས་པ་ཏེ་ནེ་ཕུག་ཆེན་བཞིའི་ནང་ནེ་ཏེ་ནེ་ཕུག་ཆེན་གཅིག་ཏེ་ནེ་ཡོལ་མོ་ཡོད་དེ་ནོག། ཏེ་ནེ་ད་ཡོལ་མོ་ལེབ་ཀྱི་སོང་དེ་ནོག། ཏེ་ནེ་ཕུག་ཆེན་ནི་མིང་པོ་ལ་སྟག་ཕུ་སེང་གེ་རྫོང་ཞུ་རུག། ད་ནི་སྟག་ཕུ་སེང་གེ་རྫོང་ལེབ་ཀྱི་ཡིན། ཏེ་ནེ་སྟག་ཕུ་སེང་གེ་རྫོང་ཞུ་ཁན་པོ་ན་ཏེ་ནེ་ཕུག་པ་ཞིག་འདུག། ཏེ་ནེ་ཕུག་པ་མ་བྱིན་རླབས་ཆེན་མོ། ཏེ་ནེ་ཕུག་པ་བདེན་པ་ཏེ་ནེ་ང་དང་ཧ་ལ་མི་མང་པོ་ཞིག་ག་ཏེ་ནེ་མ་ཚོར་ར། ཏེ་ནེ་རྣམ་ཐར་ནང་ལ་མཇལ་ཏེ་ཏེ་ནེ་དངོས་སུ་ཏེ་ནེ་མ་མཇལ་ལ་ཏེ་ནེ་མང་པོ་ཡོད་དེ་ནོག། ཏེ་ནེ་དེ་རིང་བདེན་པ་ང་ཡི་ཁ་ནེ་ཏེ་ནེ་ཕྱིན་ཅི་དང་ཡོད། ཏེ་ནེ་ཡུ་ཆ་ཅེས་པོ་ཏེ་ནེ་ཁོང་ཏེ་ནེ་ཡོལ་མོའི་བླ་མ་བཀྲ་ཤིས་ནོར་བུ། ཏེ་ནེ་ཁོང་བཀའ་དྲིན་ཨིན་ནོག། ཏེ་ནེ་ཁོང་ང་མཉམ་པོ་ཡོད། ཏེ་ནེ་ག་ཇ་ག་ཚང་མ་ཆ་དགོས་ཤིན་ག་ཇ་ག་འདུག་ཤིན་ཟེར་ཁན་ཚང་མ་ཏེ་ནེ་ཁོང་ཡ་ཏོ་ཅོས་ང་། ཏེ་ནེ་ཁོང་ནང་གཉིས་ཀ་ཡོད། དེ་རིང་ཏེ་ནེ་གནས་སྐོར་བོ། ཏེ་ནེ་ཨི་བོ་ཏེ་ནེ་མི་ལ་རིན་པོ་ཆེ་ཏེ་ནེ་སྐུ་ཨིན་ནོག། ཏེ་ནེ་མི་ལ་རིན་པོ་ཆེ་སྐུ་ནང་མཉམ་པོ་ཏེ་ནེ་སྟག་ཕུ་སེང་གེ་རྫོང་། ཏེ་ནེ་སྟག་ཕུ་སེང་གེ་རྫོང་ཞུ་ཁན་པོ་ཅི་ཟེར་ན་ཏེ་ནེ་ཨི་ང་འདུག་སེ་ཨིན་ན་ལྡོག་ཅིག་པོ། ཏེ་ནེ་སྟག་གི་ཁ་ཙོགས་ཤིག་ཡོད་ཀྱག་ཞུ་རུག། སྟག་གི་ཁ། ཧ་ལ་མདང་ངས་ཏེ་ནེ་ཁ་ཅིག་ག་དྲིས་པ། ཏེ་ནེ་སྟག་ཕུ་སེང་གེ་རྫོང་ཞུ་ཅེས་པོ། ཏེ་ནེ་སྟག་གི་ཁ་ཙོགས་ཤིག་ཡོད་ཀྱག་ཟེར་ན་ཏེ་ནེ་ཐོ་རེ་ཏེ་འདི་ལྡོག་པོ་ན་ཁ་ཐོག་ལྡོག་ཉིས་ཤག་ཏེ་སྟག་གི་ཁ་ཙོགས་ཤིག། ཏེ་ནེ་ཏེ་ན་ལམ་པོ་ན། ཏེ་ནེ་ཡང་གཞས་མང་པོ་འདུག་ལྡོག་ཅིག་ཏེ་ཡ་ཏེ་ནེ་བདེན་པ་ཏེ་ནེ་མཎྜལ་ཅིག་ཏེ་ནེ་ཡང་བྱིན་རླབས་ཆེན་པོ་ཞིག་ངོ་མཚར་ཆེན་པོ་ཞིག་ཡང་མཛད་དང་འདུག་ལམ་པའི་ཁ། ཏེ་ནེ་རྡོ་ཆེན་མོ་ཞིག་ཁ་ལ་ཞབས་རྗེས་ཡོད་མོལ་འདུག། ཏེ་ནེ་ཞབས་རྗེས་ད་རྡོ་བོ་ཨིན་ནོག། ཏེ་ནེ་མངོན་སུམ་དུ་ཏེ་ནེ་ཞབས་རྗེས་པོ་ད་མ་མཇལ། ཏེ་ནེ་རྡོ་ཁ་པ་ཨི་ཟུག་ག་བྲེད་ཁན་ཙོགས་མ་ནེ་ཆུང་ཆུང་ཞབས་རྗེས་ཙོགས་སུ་མང་པོ་འདུག། ཏེ་ནེ་རྡོ་བོ་ཨིན་ནོག་ད་ཞབས་རྗེས་ཡོད་སེ་ཡོད་ཁན་ནི་རྡོ་བོ། ཨིན་ན་ཁ་བཏགས་ཕུལ་ཏེ་འདུག་ལེ། ཨིན་ན་ཁ་བཏགས་ཕུལ་ཏེ་ཡོད་ཁན་བོ་ཏེ་ནེ་ཞབས་རྗེས་ཡོད་ཞུ་རུག་ཡ་ལེ། ཞབས་རྗེས་ཡོད་ཁན་བོ་ཏེ་ནེ་ཨི་རྡོ་ཨིན་ནོག། འོ་ཨིན་ནོག། ད་མཎྜལ་ཅིག་ཏེ་ནེ་མཎྜལ་བོ་ཏེ་ནེ་ཏེ་ན་ཞབས་རྗེས་པོ་ལ་ཕུལ་ཏེ་ནོག། ཏེ་ནེ་ཁོང་ནོག་ད་བླ་མ་བཀྲ་ཤིས་ནོར་བུ་ཞུ་ཁན་བོ། ད་ཨི་ས་བོ་བདེ་ཆེན་ཐང་ཞུ་རུག། ད་ཨི་བོ་ཏེ་ནེ་ང་དང་ཧ་ལ་ཆུ་མིག་ཅིག་རྩ་ཆེན་མོ་ཞིག་འདུག། ཏེ་ནེ་ཡུ་ཆུ་མིག་པོའི་ལོ་རྒྱུས་པོ་ཏེ་ནེ་ཨ་རི་མ་ནེ་མགོ་ཧ་ལ་ཏེ་ནེ་ཆུ་མིག་ཏེ་ནེ་མར་ཁུའི་མཚོ་ཟེར་ཁན་ཅིག་ཡོད་ཀྱག་ཞུ་ནོག། མར་ཁུའི་མཚོ་ནེ་ཏེ་ནེ་ང་དང་ཧ་ལ་སི་བི་ལིག་ཞུ་མི་རོག་ན་སི་བི་ལིག་གི་ཏེ་ནེ་ཨི་ཆུ་བོ་དྲན་ཏེ་ཨི་ཁ་ཕིངས་ཀྱག་ཞུ་རུག། ཏེ་ནེ་སི་བི་ལིག་གི་ཨ་ཁ་ནེ་ཏེ་ནེ་མར་ཁུའི་མཚོ་ནེ་ཨི་ཁ་ཕིངས་ཀྱག་ཟེར་ཁན་བོ་ལོ་རྒྱུས་འདུག། ཏེ་ནེ་ཨི་ན་ཆུ་མིག་པའི་ཏེ་ནེ་ཁ་ཐོག་པོ་ལ་ཏེ་ནེ་སི་བི་ལིག་རྡོ་གཡས་གཡོན་གཉིས་ཀ་ཀ་སི་བི་ལིག་གི་ཏེ་ནེ་ཨི་ཟུག་ག་ཏེ་ནེ་འདྲ་སྐུ་པར་ཡང་ཅི་ཟེར་ཆོག་ལ་ཏེ་ནེ་མུར་ཏི་ཙོགས་ཤིག་ཆུང་ཅིག་ཆུང་གཉིས་ཀ་བཞེངས་སེ་མཛད་དེ་འདུག། ཏེ་ནེ་ཨི་བོ་ཏེ་མ་བྱིན་རླབས་ཆེན་མོ་ཨིན་ཞུ་རུག། ཏེ་ནེ་མར་ཁུའི་མཚོ་ཟེར་ཁན་བོ་ད་དག་སང་མེད་པ་ནོག་པ་ཡ། ཏེ་ནེ་ཨིན་ཏེ་ནེ་ཁོང་ཞུ་ཁན་བོ་ནི་དགོན་པའི་བདག་པོ་ནོག། ཏེ་ནེ་བླ་མ་སངས་རྒྱས་ཞུ་རུག། ད་ཨིན་ན་སི་བི་ལིག་པོ་ཨིན་ནོག་ཡ་ལེ། ཏེ་ནེ་བོད་སྐད་ན་ཙི་ཙི་ཞུ་རུག་ཧ་ལ། ཏེ་ནེ་སི་བི་ལིག་པོ་ཨིན་ནོག། ཏེ་ནེ་དག་སང་ཏེ་ན་ཆུ་མིག་གི་ཁ་ཐོག་པོ་ལ་ཏེ་ནེ་ཙི་ཙི་རྡོ་གཡས་གཡོན་གཉིས་ཀ་ལ་ཏེ་ནེ་སི་བི་ལིག་གི་བཟོ་ལྟ་ཅོས་སེ་འདུག། ཏེ་ནེ་ཆུ་མིག་པོའི་ཁ་ཐོག་ག་ཅིའ་རྒྱུ་མཚན་ཟེར་ན་ག་ཏོ་ཨ་མགོ་ནེ་ཏེ་ནེ་ཐུར་ར་ཆུ་ཁྱོང་ཁན་བོ་ཏེ་ནེ་རྒྱུ་མཚན་ཨིན་ནི་ཞུ་རུག་ག་ལེ། ཏེ་ནེ་ཏེ་ན་ཏེ་ནེ་ཡུལ་བོ་ལ་ཏེ་ནེ་མཆོད་རྟེན་ཏེ་ནེ་བོ་དྷ་མཆོད་རྟེན་ཙོགས་ཤིག་བཞེངས་མཛད་དེ་འདུག། ཏེ་ནེ་ཨི་ཁ་ནེ་ཏེ་ནེ་ཧ་ལ་ཞབས་རྗེས་ཤིག་འདུག་ག་ལ། ཨི་བོ་ཏེ་ནེ་སྔགས་འཆང་ཤཱཀྱ་བཟང་པོ་ཟེར་ཁན་བོ་ཏེ་ནེ་མ་ཏེ་ནེ་ཡང་བྱིན་རླབས་ཆེན་པོ་ཞིག་བྱུང་འདུག། ཏེ་ནེ་ཁོང་ཞབས་རྗེས་ཟེར་ནོག། ཏེ་ནེ་ཨི་སྒྲུབ་ཕུག་པོ་སྒོ་ད་ཕེ་གི་ལེབ་ཏེ་ནོག། ཨི་བོ་ཏེ་ནེ་སྔགས་འཆང་ཤཱཀྱ་བཟང་པོ་ཏེ་ནེ་ཁོང་སྒྲུབ་ཕུག་ནོག། ཏེ་ནེ་གོ་མ་ཁོང་ཨི་ཁ་ བཞུགས་མཛད་དེ་ནོག་མོལ་འདུག། ཏེ་ནེ་འི་འདྲ་སྐུ་བོ་ཁྱེར་ན་སྔགས་འཆང་ཤཱཀྱ་བཟང་པོའི་འདྲ་སྐུ་ནོག། ཏེ་ནེ་འི་སྒྲུབ་ཕུག་པའི་མིང་བོ་ལ་ཏེ་ནེ་ལུང་བསྟན་ཕུག་པའང་ཞུ་རུག། ཏེ་ནེ་ལུང་བསྟན་ཕུག་ཞུ་རུག་ཧ་ལ། ཨིན་ན་ཏེ་ནེ་འདྲ་སྐུ་བོ་ཁྱེར་ན། ཏེ་ནེ་འི་ཏེ་ནེ་དགོན་པའི་ཏེ་ནེ་སྒྲུབ་ཕུག་ནང་དགོན་པ་ནང་ཏེ་ནེ་ཆོས་ལུགས་པོ་ཏེ་ནེ་བྱང་གཏེར་ཨིན་ནོག་བྱང་གཏེར། ཏེ་ནེ་འི་ཏེ་ནེ་རྡོ་ཉིས་ཀིར་ཀིར་ཅིག་ཁ་ཐོག་ཚུར་ར་སྐྱོང་ཡང་རིང་མོ་ཙོགས་ཤིག་འདུག་པ། འི་བོ་ཉི་ཟླ་ཉི་མ་ནང་ཟླ་བ་ནང་བྱོན། ཏེ་ནེ་འི་ཀ་ནེ་རྡོ་ནང་ནེ་མ་ནེ་སྦྲུལ་ལི་བཟོ་ལྟ་ཞིག་འདུག། ཨ་ནེ་ཐུར་ལ་བབས་ཡོང་གིན་ཇ་རེ་སྦྲུལ། ཏེ་ནེ་རྡོ་ཁོ་རང་བདེན་པ་ནང་ཏེ་ནེ་ང་ཏང་ཨ་ལ་རང་བཞིན་ནེ་སྦྲུལ་ལི་བཟོ་ལྟ་ཞིག་འདུག། ཡ་གཟིགས་སང་ལེ་དང་པོ་ཅི་གཟིགས་སང་བདེན་པ་སྦྲུལ་མ་ནེ་ཐུར་ར་བབས་སེ་ཡོང་མཁན་ཙོགས་ཤིག་མ་ནེ་མ་གསལ་པོ་མཇལ་ཅེས་འདུག། ཏེ་ནེ་ཏེ་ན་སྒྲུབ་ཕུག་པའི་མདུན་པོ་ལ་ཡང་འི་ཟུར་ར་མཇལ་ཅེས་འདུག། ད་འི་བོ་འི་ཨིན་ནོག་ཟེར་ཞུ་ཉན་ཅེས་མི་རུག། ཡ་ད་ང་ཞ་ཏེ་ནེ་གཏེར་ཁའི་གྱང་ཟེར་མཁན་པོ་ལ་སླེབས་སོ། གཏེར་ཁའི་གྱང་། ད་གཏེར་ཁའི་གྱང་སླེབས་ཏེ་ང་ཞ་ཏེ་ནེ་ཇ་ཞིག་འཐུང་ཅེས་དང་ཡོད་ཡ་ལེ། ཏེ་ནེ་ཨིན་ན་ཡུལ་བོའི་མིང་གཏེར་ཁའི་གྱང་ཞུ་རུག། གཏེར་ཁའི་གྱང་ཡུལ་རྒྱ་ཆེན་མོ་འདུག། ཏེ་ནེ་དག་ས་ང་ཞ་འདུག་ས་བོ་ཏེ་ནེ་ཡང་ཧོམ་སི་ཊེ་ཞུ་ཆོག་ཏེ་ནེ་ཧོ་ཊེལ་ཞུ་ཆོག་ཏེ་ཟུག་ཤིག་འདུག། ཏེ་ཀ་ནེ་ཏེ་ནེ་ཇ་འཐུང་ཅེས་དང་ཡོད། འོ་ཏེ་ནེ་འི་ཡུལ་བོ་ཆུ་མིག་ཞུ་རུག་ཧ་ལ་ཆུ་མིག། ཏེ་ན་མཐོང་མཁན་དགོན་པ་བོ་ཆུ་མིག་ཟེར་མཁན་པོ་ནོག། ཡ་ད་ནི་འི་ཡུལ་བོའི་མིང་ལ་ཏེ་ནེ་སེར་མོ་ཐང་ཞུ་རུག། སེར་མོ་ཐང་། ད་ཨིན་ན་ཏེ་ནེ་གུ་རུ་རིན་པོ་ཆེ་སྐུ་ཆེན་མོ་བཞེངས་སེ་ཡོལ་མོ་ཏེ་ནེ་ཕར་ཀ་ཐང་ཞུ་རུག། ཏེ་ནེ་འི་བོ་ད་གངས་རི་ཏེ་ནེ་ཡོལ་མོ་གངས་རི་ཡོལ་མོ་གངས་ཀྱི་ར་བ་ཞུ་མ་རོག་ལ། ཏེ་ནེ་བདེན་པ་གངས་རང་འདུག། ཏེ་ནེ་རི་མགོ་ཚང་མ་ལྟོས་སང་གངས་ག་ཟུག་ཏེ་ནེ་བདེན་པ་འདུག་ཧ་ལ། ཁ་བཏགས་སྐྱང་མཁན་ཙོགས་མི་རོག། ཏེ་ནེ་ངས་དེ་རིང་ཨིན་ན་མཉམ་པོ་ཏེ་ནེ་བཀྲ་ཤིས་བདེ་ལེགས་ཞུ་ལེ། ཚང་མ་ལ་རྒྱལ་ལ་ཚོགས་ཏེ་འགྲོ།